Radio Veritas Asia နၣ်ရံၣ် 107.3 ပဖျိၡိအစရၣ်လၢ စဃိထံဃိဒီးနီၤလီၤ. ပဖျိၡိအစဃိထံဃိဒီးနီၤ လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ, ပခိၣ်နၢ်ထၢၣ်န့ၢ်ဝံၤယိာ်နီၤလီၤ. ပၢ်လၢ အအဲၣ်ဒိးခိၣ်နၢ်ထၢၣ်လၢ website ဖၢလၢဖးအဂၤ account နီၤ မၢဝံၤဒၣ် pwokaren.rvasia.org နီၤလီၤ. ပၢ်လၢ အအဲၣ်ဒိးယိၤစဲးခိၣ်နၢ်ထၢၣ်မးလၢ Facebook ဘၢ, YouTube ဘၢ, Instagram မၢဒဲး, Twitter ဘၢလၢဖးသံအဂၤ account နီၤ မၢဝံၤဒၣ် RVA အိၣ်ကရ့ၣ်နီၤလီၤ. အကွံဘၣ်ထီဘိမုၢ်ခွါထီအလိၤသ့ၣ်ဧၢ, အထီဘိယီၤ မ့ၢ်ပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ စသးထိၣ်အပရၢ လံာ်ဆ့ဃံးနီၤလီၤ. စမးသုး အဆၢဒိၣ် 9 အဆၢဖိ 18 ထီဆိလၢ 26. အဝဲဒၣ်လီလၢလၢ်လၢစ့ၢ်လၢဖးနီၤလၢ အဝဲသ့ၣ်ဘိးဘၣ်တၢ် ယိာ်ခွါပအခုးလဂၤ ဂဲၤဆှီလီၤလၢအမ့ၢ်ယၤတၢ်စံးဝဲဒၣ်, ယဖုၣ်မုၢ်လဂၤဘိးနၤယီၤသံယိာ်, မွဲလါနၢၤဘိ ဂဲၤအီၣ်က့ၤလၢနစုလၢအလီတၢ် မွဲအမိၢ်မၢၢ်ထၢၣ်ဒၣ်ဝဲလီၤ. ယ့ၣ်ၡူးဂဲၤထၢၣ်လ့ဖိအခဲအံၤတၢ်, အထံၣ်ဖျါသံအီၤလၢအသိလီၤ. ယိာ်ခွါပမုၢ်လၢအဆၣ်သွံၣ်လၢဝဲလၢ 12 နံၣ်လဂၤ, လ့လၢယ့ၣ်ၡူးချွန်တၢ်, ထိၣ်ဝဲအဖးဘၣ်အနွံလီၤ. အဂဲၤဘိယီၤစံးဝဲလၢအသးဖၢ, အံၤယထိၣ်ဘၣ်န့ၢ်အဖးဘၣ်တၢ်, ယမိၢ်ဘျးထဲယဝဲလီၤ. ယ့ၣ်ၡူးစံးထဲအသးတၢ်, ဒၣ်ဘၣ်ဝဲနီၤစံးဝဲဒၣ်, ဖိမုၣ်ဧၢ, မွဲနသးဃံးထၢၣ်ဘီ, နစနဲနီၤမၤဘျးထဲနၤယိာ်. ပမုၢ်နီၤဘျးထဲဝဲလၢနၣ်ရံၣ်နီၤလီၤ. ယ့ၣ်ၡူးလ့နုာ်လၢပအခုးအယံာ်တၢ်, ဒၣ်ဘၣ်ဝဲလၢပဖိဒိၣ် အူပံၤ, ဒီးပကမျၢၢ်ဂၢၢ်ကိးဆၣ်နီၤ လီၤဘၣ်ဝဲအီၣ်ပာ်ဘီ, ပဖုသးမုၣ်ယီၤလၢသံဘၣ်တၢ် မွဲအမံမၤဝဲလီၤ. အဝဲသ့ၣ်နံၣ်ဘၣ်ဒုၣ်ဒွဲၣ်အဝဲလီၤ. ထီအနၢၣ်ထၢၣ်ခွံပကမျၢၢ်နီၤ လ့နုာ်ဝဲဖီၣ်ထၢၣ်အစုတၢ်, ပဖုသးမုၣ်ဂဲၤထၢၣ်ထဲဝဲလီၤ. စမါသးနီၤ ဂၢၢ်ထၢၣ်သးလၢဝဲလၢခၢၣ်နီၤထၢခၢၣ်ယၤလီၤ. ကစၢ်ယွၤအစသးထိၣ်အပရၢလီၤ. ယမွဲဝဲပခရံာ်ဖိ, ကစၢ်ယွၤတဲလၢယၤ, ယမွဲဝဲပခရံာ်ဖိ, ကစၢ်ယွၤမၤကဲထၢၣ်ယၤ, စတီစလီလၢယအဲၣ်, သလံသးပှၢ်လၢယအီၣ်, စအဲၣ်စကွံန့ၣ် စလၢနၤယန့ၣ်ဘၣ်. ယမွဲဝဲပခရံာ်ဖိ, ကစၢ်ယွၤရ့န့ၢ်ယၤ, ယမွဲဝဲပခရံာ်ဖိ, ကစၢ်ယွၤမၤစၢၤဃံယၤ, ကစၢ်ယွၤနီၣ်ယစသးမုၢ်, စသးမုၢ်သးပျၢ်လၢအီၤ, စဘိစဘၣ်န့ၣ် စစူၢ်နၤယန့ၣ်ဘၣ်. ကစၢ်ယွၤအီၣ်က့ၤသူယၤ, ကွံာ်ဘၣ် ပခိၣ်နၢ်စၢဖှိၣ် တဖှဲးထံသိးထီၣ်လိာ်သ့ၣ်ဧၢ, ဘိၣ်ယီၤထီၣ်ထဲဝ့ၢ်လၢ မုၢ်လါသးခွံ ယဲၢ်ဒီးဆၢဃံအဆၢထံၣ်လၢ ဒီးလၢယိာ်ကၠီ ယၤနၢ်ဖၢဃံလၤဒဲး ယၤနၢ်အဲၣ်ဖီၣ်ဘှါ ပအဲၣ်ဒိးရၤလီၤန့ၢ်ဘၣ်နသ့ၣ် ယဲၢ်ဒီးဖၢ ဘိသိးကလၢာ်ဃ့ဝဲဒၣ်လၢ စမုၢ်လါသးခွံအဂၤ ပၢ်လၢအက ယဲၢ်ဒီးခိၣ်နၢ်ဖးလၢဖး ကဘၣ်ခိၣ်နၢ်လီၤဖိဝဲဒၣ် စအကၠီၣ်အဖျီ 14 မ့ၢ်အဂၤနီၣ်လီၤ. ခိၣ်နၢ်ဘၣ်လၢ စမုၢ်လါသးခွံဖၢ ကိးဂၤဒဲးစ့ၢ် အဲၣ်ကွံာ်ဘၣ် ပခိၣ်နၢ်စၢဖှိၣ် တဖှဲးထံသိးထီၣ်လိာ်သ့ၣ်ဧၢ, သးခွံမုာ်မုာ်ကိးဂၤဒဲးန့ၣ် ပခိၣ်နၢ်စၢဖှိၣ်သ့ၣ်ဧၢ, ပဒၣ်ထဲလိာ်သးလၢ စထံၣ်လၢ ဒီးလၢယိာ်ရီန့ၣ် သးခွံမုာ်မုာ်ကိးဂၤဒဲးအီၤ. လၢအဖီၣ်ခွဲးမုၢ်နွံဒဲးဒၣ်အိ ယၤဒဲးဖုဒ့မုၣ်အဲၣ်ဖီၣ်ဘှါ ပှၤထဲရၤလီၤန့ၢ်ဘၣ်နသ့ၣ် ပကွဲးလံာ်စှၤ ကၠိစဲးကိၣ်စမိဝင်းလဲၣ်အူ ကွဲးဒိၣ်ဖျီၣ်ထၢၣ်ထး ယဲၢ်ဒီးခိၣ်နၢ်ဖးလၢဖး ကဘၣ်ခိၣ်နၢ်လီၤဖိဝဲဒၣ် စအဂၤ 14 မ့ၢ်ဘၢနီၣ် ပှၤထဲရၤလီၤဂီၤဝဲဒၣ် 11 မ့ၢ်ယိာ်န့ၣ် အိၣ်ထၢၣ်ဒၣ်သၢ မ့ၢ်ဒၣ်လီၤ ပခိၣ်နၢ်စၢဖှိၣ်သ့ၣ်ဧၢ. ကဲ ဖၢဃံလၤဧၢ, ပှၤထဲရၤလီၤဂီၤဝဲဒၣ် 11 မ့ၢ်နီၣ် ပခိၣ်နၢ်စၢဖှိၣ်သ့ၣ် ဘိသိးကအီၣ်နၢ်ထၢၣ်ဒၣ်အဂၤ ပကလီဖံးန့ၢ်ရၤလၢခဲအံၤနၢ်ဘျၢရီန့ၣ် မငါလၢသု အဲၣ်ဖီၣ်ဘှါ အဲၣ်ကွံာ်ဘၣ် ပခိၣ်နၢ်စၢဖှိၣ်သ့ၣ်ဧၢ, ယဲၢ်ဒီးဖၢ ယဲၢ်ဒီးဖိလၢဖး ဘိသိးကလၢာ်ဃ့ဝဲဒၣ်လၢ စမုၢ်လါသးခွံအဂၤ ပၢ်လၢအက ယဲၢ်ဒီးခိၣ်နၢ်ဖးလၢဖး ကဘၣ်ခိၣ်နၢ်လီၤဖိဝဲဒၣ် စအဂၤ အစိၣ်ထၢ 1 မ့ၢ်နီၣ်ဘိ ဖးလၢဖးအသးခံဖၢနီၣ် ကဘၣ်နာ်သ့ၣ်ထါဝဲလၢ ယၤယီၤ ယမွဲဝဲဒၣ် ယဲၢ်ဒီးခိၣ်နၢ်ကဂၤယိာ်အဂၤအံၤဘၣ်. နံၤ မ့ၢ် 1 မ့ၢ်နီၣ် ပၢ်လၢအက ယဲၢ်ဒီးခိၣ်နၢ်ဖးလၢဖးနီၣ် ကဘၣ်ဂာ်ဃ့ၢ်အီၤသ့ထံၣ်ဂာ်ထံၣ်လၢဖးန့ၣ် သၢထူၣ် 1 ထူၣ်နီၣ်ဘိ ယဲၢ်ဒီးခိၣ်နၢ်ဖးလၢဖး ကဘၣ်ဂာ်ဃ့ၢ် စလီစၢၣ်ထါစၢၣ်အစမၤကပၤဘၣ်. လွံၢ်ထူၣ် 1 ထူၣ်နီၣ် ကဘၣ်ဂာ်ဃ့ၢ်သးလၢအအီၣ်စၢၤအီၣ်ဘျီ ယဲၢ်ထူၣ် 1 ထူၣ်နီၣ်ဘိ ကဘၣ်အီၣ်က့ၤပၢ်ခွဲး သးလၢအလၢဆါသံဝဲဒၣ်လၢဖးန့ၣ် ဃုထူၣ် 1 ထူၣ်နီၣ် ကဘၣ်ဂာ်ဃ့ၢ်စသၢၣ်ထၢၣ်သးထၢၣ်လၢဖးဘၣ်. ပခိၣ်နၢ်စၢဖှိၣ်သ့ၣ်ဧၢ, ပၢ်လၢအက ယဲၢ်ဒီးခိၣ်နၢ်ဖးလၢဖး ကဘၣ်ခိၣ်နၢ်လီၤဖိဝဲဒၣ် စအဂၤ 7 မ့ၢ် 1 မ့ၢ်နီၣ်ဘိ ဖးလၢဖး ကဘၣ်ကျၢၢ်စၢၤအီၣ်အၢၣ်လ့ထဲဝဲဒၣ်လၢ အကျၢၢ်အဘၣ်စအထၢၣ်အလၢာ် ဃုာ်ဃုာ်ဃၢၤဃၢၤဖၢဘၣ်. ဃိး မ့ၢ် 1 မ့ၢ်နီၣ်ဘိ ယဲၢ်ဒီးခိၣ်နၢ်သ့ၣ်ယီၤ တခါဒၣ်ကဖီၣ်ထၢၣ်ဖံးထၢၣ်စဖံးစမၤနၢၤမ့ၢ်နီၣ် ကဘၣ်လီၤတံၢ်ယၤအမၤသးဘီဒဲး ကဘၣ်အၢၣ်န့ၢ်စဖံးကိၣ်ဖံးတဲလၢအမၤသးဘီအီၤန့ၣ် ခွံ မ့ၢ် 1 မ့ၢ်နီၣ် အံၤမွဲအၢၣ်မ့ၢ်အခဲအံၤဘၣ် ယဲၢ်ဒီးဖိကိးဂၤဒဲး ဘိသိးကအၢၣ်လၢဃိးမ့ၢ်စၢၤစၢၤအဂၤ ပၢ်လၢအက ယဲၢ်ဒီးခိၣ်နၢ်ဖးလၢဖး ကဘၣ်ဃိးထံၣ်ဃိးဒီးဝဲဒၣ်ဘၣ်. 10 မ့ၢ် 1 မ့ၢ်နီၣ်ဘိ ပၢ်လၢအကဖးယီၤ ကဘၣ်အီၣ်က့ၤပာ်ကါဝဲဒၣ် အယဲၢ်ဒီးဖိလၢဖးအီၤ. ကဲ 11 မ့ၢ်နီၣ် မနုၤလဲၣ်အိ အဲၣ်ဖီၣ်ဘှါ အဲၣ်ကွံာ်ဘၣ် ပခိၣ်နၢ်စၢဖှိၣ်သ့ၣ်ဧၢ, ယဲၢ်ဒီးခိၣ်နၢ်ဖးလၢဖး ကဘၣ်ခိၣ်နၢ်လီၤဖိဝဲဒၣ် စအဂၤ 11 မ့ၢ်နီၣ် ဘိပဖိပဒံးအသးအီၤ အဲၣ်ဒိးမၤသကိးမ့ၢ်ဒ်နီၣ် ပဖံးမၤဘၣ်အ့ၣ် လၢအဝဲသ့ၣ်ကျၢၢ်မၤနီၣ်မး ပကဘၣ်ဖံးဒုးမၤမၤစ့ၢ်ဘၣ်. ပခိၣ်နၢ်စၢဖှိၣ်သ့ၣ်ဧၢ, ယဲၢ်ဒီးခိၣ်နၢ်ဖးလၢဖး ကဘၣ်ခိၣ်နၢ်လီၤဖိဝဲဒၣ် စအဂၤ 17 မ့ၢ် 1 မ့ၢ်နီၣ်ဘိ ပၢ်လၢကဖးနီၣ် ယၤဝဲ ယကယဲၢ်ဒီးခိၣ်နၢ်ကဂၤ စလၢယမိၣ်မၤနီၣ်ယကမၤ ပအီၣ်က့ၤထါဘၣ်ပသးပနၢ်အ့ၣ်ဘၣ်. စမၤလၢအကျၢၢ်မၤနီၣ်မး ပကဘၣ်မၤဝဲဒၣ်ဘၣ်. မွဲရှါမး အဲၣ်ဖီၣ်ဘှါဧၢ, ထီၣ်မုၢ်ဆၣ်ကနံၤအီၤ ပၢ်လၢအကဖးအါဒၣ်စၢၤနီၣ် စ့လၢအသးလၢ ယဲၢ်ဒီးခိၣ်နၢ်ကဂၤဂီၢ်တၢ် ဘိအသးအီၤကမိၣ်မၤအသိးမၤဝဲ ဘိအသးအီၤကမိၣ်လ့ဝဲအသိးလ့ဝဲ တယၤထူးတွၢ်အဃၣ်အဖိအမါအဂၤစနၢမ့ၢ်အ့ၣ် ဖးဘၣ်ကနၢနၢ စနၢအီၣ်ဂၤထံၣ်လၢအဖိသ့ၣ်စၢၤစၢၤ ဖးဘၣ်ကနၢနၢ အဲၣ်ဘိအမါ ဖးဘၣ်ကနၢနၢ အဝဲသ့ၣ်လီၤကွၢ်ထၣ်ကျိၣ်စ့လၢဖး မၤလိာ်ဂီၤလိာ်စးခွဲးဝဲထီၣ်အလိၤ အဖိအမါ အၢၣ်ဖိဘၣ်အခဲအံၤနၢဘၣ်အ့ၣ် စကပၣ်သ့ၣ်ယီၤ ဖးလၢဖးကျၢၢ်မၤဝဲအ့ၣ်မွဲအ့ၣ်ဧါ. မွဲဘၣ်နီၣ် ဖၢဃံလၤဧၢ, မွဲအရှါမးရ့ၣ်. ကဲ ပခိၣ်နၢ်စၢဖှိၣ် ပၢ်လၢအကဲဝဲဒၣ်ဖးသ့ၣ်ဧၢ, စးထီၣ်လၢမုၢ်ကနံၤယီၤ မွဲပကအၢၣ်ဃၣ်လၢထဲပသးထံထံဆးဆးဂီၢ် စမၤလၢပယဲၢ်ဒီးဖိလၢဖးအဂၤ အခိၣ်အတၢ်အီၣ်လၢဖးနီၣ်မး ပကမၤဝဲဒဲး စမၤလၢလၢန့ၢ်ထၢန့ၢ်ကါဘၣ်စနၢမ့ၢ်နီၣ် ကျၢၢ်ပဂာ်ဃ့ယဲၢ်ယဲၢ်ဝီန့ၣ် ပခိၣ်နၢ်စၢဖှိၣ်သ့ၣ်ဧၢ, ယဲၢ်ဒီးခိၣ်နၢ်ဖးလၢဖး ကဘၣ်ခိၣ်နၢ်လီၤဖိဝဲဒၣ် စအဂၤ 13 မ့ၢ် 1 မ့ၢ်နီၣ်ဘိ ဖးလၢဖးယီၤ ကဘၣ်အီၣ်လၢအ့လူကဲထၣ် ကဘၣ်ဒိးနဲၣ်ထၢၣ်အသးလၢ ကစၢ်ယွၤအီၤဒူဒူရ့ၣ်ဘၣ်. အိုက်ဖးဘှါဧၢ, စၢ်အယီၤအကၢဒူၣ်ထၢရ့ၣ်, စၢ်လၢပကယံာ်ဒီးခိၣ်နၢ်ဖးလၢဖးနီၤ, ပဘၣ်လ့ခိၣ်လ့နၢ် ပဖိပမၢ်မ့ၢ်အ့ၣ်ယၤ, ထီနီၤ လၢပဖိပမၢ်အမ့ၢ်ယၤ ပကဘၣ်ကဲဝဲဒၣ် ပၢ်လၢအတခ့ပဝးဂံၢ်ဝဲဒၣ်ကဂၤဒဲး, ပကယံာ်ဒီးခိၣ်နၢ်ကဂၤဂီၤ ပတခ့ပဝးလၢဂံၢ်ဘၣ်နီၤ ပဖိပမၢ်အဂၤ စလၢအယူၢ်ကအီၣ်ဝဲဒၣ်ဘၣ်. ပကယံာ်ဒီးခိၣ်နၢ်နီၤ ပကဘၣ်ကဲဝဲ ပၢ်လၢအဖံးန့ၢ် စၢ်အဒီးအထံးအဂံၢ်ကဂၤမ့ၢ်အ့ၣ်ယၤ. မွဲစပနီၣ် ဘိသိၣ်ပကကဲထၢ ယံာ်ဒီးခိၣ်နၢ်ဖးအဂံၢ်ကဂၤအဂၤ ပကဘၣ်အီၣ်က့ၤဒိၣ်န့ၢ်ပသးလၢကစၢ်ယွၤအအီၤ, ပစလ့စထဲ ဘိသိၣ်လၢဘၣ်မၤဘၣ်အဂၤ ပကဘၣ်အီၣ်က့ၤအခီၣ်တၢ်လၢကစၢ်ယွၤအအီၤ, ပစဖံးစမါ ဘိသိၣ်စလ့ထၢၣ်လ့ထီၣ်ကအီၣ်အဂၤဒဲး, ပလ့ခိၣ်လ့နၢ်လၢပဖိပမၢ်အမ့ၢ်ယၤ တီတီလီလီ ဂၢၢ်ဂၢၢ်ခၢၣ်ခၢၣ်ကသံၣ်ဝဲအဂၤ ပကဘၣ်အီၣ်န့ၢ်ထၢၣ်ဂံၢ်ဘါလၢကစၢ်ယွၤအအီၤဝဲ. ပခိၣ်နၢ်စၢဖှိၣ်သ့ၣ်ဧၢ, ပကဲလၢယံာ်ဒီးခိၣ်နၢ်ကဂၤဂီၤ အံၤမ့ၢ်ပလၢအီၣ်မၢဘၣ်ပစသးမၢ လၢယွၤလူၢ်ယွၤထးအဖၢစွါဘိ, ပဖိပမၢ်နၢၤစံး လၢကစၢ်ယွၤအဖၢကိ စဆူစနၢ်ကျၢၤရှါဝဲဒၣ်တၢ်, ပယံာ်ဒီးဖိသ့ၣ် လၢပြံပြါသံဝဲဒၣ်ဘၣ်. မွဲစပနီၣ် ဘိသိၣ်ပယံာ်ဒီးဖိသ့ၣ် ကအီၣ်မၢဘၣ်အစသးမၢ လၢစယံစှီၤ စအဲၣ်စကွံအဂၤ မ့ၢ်ပကအီၣ်က့ၤဒိၣ်န့ၢ်ထၢၣ်ပသးလၢကစၢ်ယွၤအအီၤ ကိးဆၢကိးထီၣ်ဒ်န့ၣ်. ပခိၣ်နၢ်စၢဖှိၣ်သ့ၣ်ဧၢ, ယံာ်ဒီးခိၣ်နၢ်ဖးလၢဖး ကဘၣ်ခိၣ်နၢ်လီဖိဝဲဒၣ် စၢအဂဲၤလၢခဲထၢၣ်ကမံးနီၣ်ဘိ, လီဒုးခးထဲးပမၢ်သးဘီ လၢပခွါဂုၤဂၤနၢၤဆိလဂ့ၤန့ၣ်. ပခိၣ်နၢ်စၢဖှိၣ်သ့ၣ်ဧၢ, ယံာ်ဒီးခိၣ်နၢ်ဖးကနၢနၢ လီဒုးခးထဲး လီစံးထဲးအမၢ်သးဘီလၢပခွါဂုၤဂၤလၢဖးသံဝဲဒၣ်ဘၣ်. စချံဖိကမီၣ်ယီၤ ပၢ်လၢအလီၤစၢၤကဂၤအဂၤ လါဝဲန့ၢ်ဝဲဒၣ်ဘူးဘူးယီယီလၢနၤ, ပၢ်လၢအဘၣ်ထုးကဂၤအဂၤ ဘၣ်ထဲးဝဲဒၣ်စးခိၣ်ထဲးဒံးတၢ်, ပၢ်လၢအကယံာ်ဒီးခိၣ်နၢ်ဖးလၢဖး ကဘၣ်ဂာ်ဃ့ၢ်ဝဲဒၣ်စချံယီၤနီၣ်လီၤ. ကဲ, အံၤကွံဘၣ် ပခိၣ်နၢ်စၢဖှိၣ် ထၢဖှဲးထံသိးထီၣ်လိသ့ၣ်ဧၢ, မ့ၢ်ပကအီၣ်ပထုးထး မုၢ်လါသးခွံ ယံာ်ဒီးစ့ခံအဆၢထံလၢဒီးလၢထီၣ်ယီၤလီၤန့ၣ်. လၢခဲမုၢ်နွံ မ့ၢ်ပကစၢ်ထဲးရၤလၢနံၣ်ဘၣ်နသ့ၣ်, ပၢ်လၢအကဲမၤကဂၤ လၢမ့ၢ်ဘၣ် မိၢ်ကဂၤ ကဘၣ်ခိၣ်နၢ်လီဖိဝဲဒၣ် စၢအဂဲၤအဖၢလၢဖးန့ၣ်, အီၣ်ခိၣ်ခိၣ်နၢ်ဘၣ်လၢမုၢ်လါသးခွံဖၢ ကိးဂၤဒဲးစ့ၢ်. ပလဲၤကွံဘၣ်ပခိၣ်နၢ်စၢဖှိၣ် ထီၣ်ပှဲၤတံၤသိးထီၣ်အလိၤသ့ၣ်ဧၢ, မုၢ်ကနွံယီၤ မ့ၢ်ဟူသၣ်ဖျီၣ် မုၢ်ခွါလၢအအီၣ်အနိၣ်အစရၢ်လၢမၢ ယအဲၣ်ဒိးရၤလီၤန့ၢ်အံၤဘၣ်ပခိၣ်နၢ်စၢဖှိၣ်သ့ၣ်နီၣ် မ့ၢ်ဝံၤဒၣ် လၢခၣ်ပယၣ်ပမုၢ်သံၣ်ဘၢ မွဲ ပၢ်အနဲၣ်ဖျီၣ်ထၢၣ်စဲးဒီအထံးအဂ့ၢ် ထုးဖျီၣ်ထၢၣ် ခၣ်ပယၣ်အမ့ၢ်အဂ့ၢ် ဒေါ်မြစိန်အဂ့ၢ်အကၠီနီၣ်လီၤ. ဒေါ်မြစိန်နီၣ် ဖဖအူမ့ၢ်အီၤ မိၢ်မိၢ်ဒေါ်သိန်းမြသီၣ် အီၣ်ဖျဲၣ်န့ၢ်အဝ့ၢ်လၢ နံၣ် 1904 နံၣ် လါအီးကထိဘၢၣ် 13 သီ လၢဝ့ၢ်မော်လမြိုင်နီၣ်လီၤ. ဒေါ်မြစိန်နီၣ် လၢအဝ့ၢ်အသးဆံးအခိၣ်အိၣ် လၢလံာ်လဲၢ်အစသံယါနါသံ အဝ့ၢ်အဂံၢ်ထၢၣ်အကၠီ ခိၣ်လါဘှါအလံာ်ဒဲး ပြင်သစ်အလံာ်လဲၢ်သံ ဘၣ်သီလိနဲလိာ်သး အခွင့်အရန့ၢ်ဝဲဒၣ်နီၣ်လီၤ. ဒေါ်မြစိန်စးထၢၣ်စမါလိာ်လၢ်နီၣ် ခရံာ်စဘိၣ်စဘါပူၤသံ သီလံာ်လဲၢ်အလၢ်မွဲဝဲ Diocesan ပမုၢ်သံထၢၣ်စမါလိာ်လၢ် မွဲဝဲဒၣ်နီၣ်လီၤ. ဒေါ်မြစိန်အသးအဝ့ၢ် 15 နံၣ် နံၣ် 1921 နံၣ်နီၣ် ဆံဖု ဖျီၣ်လၢ ဆၢထၢၣ်အလၢဆၣ်ဂီၤ ပကလီလၢပယၢ်လခးဝိ ဆံဖုနီၣ် ဖျီၣ်လၢဂုံဒူ ဟူဘၣ်သးဂီၤ လၢခၣ်ပယၣ်ထၢခၣ်ယၤဘၢ န့ၢ်ဘၣ်ခိၣ်ဖး 30000 လၢဆၣ် ဆၢထၢၣ်နီၣ်လီၤ. ဒေါ်မြစိန်ထၢၣ် ကောလိပ် စမါလိာ်လၢ်ကစၢ် န့ၢ်ဘၣ် scholarship နီၣ်လီၤ. အဲၣ်ကွံဘၣ်ပခိၣ်နၢ်စၢဖှိၣ်သ့ၣ်ဧၢ, ဒေါ်မြစိန်ယီၤ စးထၢၣ်လၢ ထၢၣ်စမါလိာ်ကောလိပ်အခိၣ်အိၣ် အသးဆၢလၢ်အဝံၤဒၣ်လၢ ထံဂဲၢ်ခါဂဲၢ် ကဘၣ်လ့ခိၣ်လ့နၢ်အံၤဝဲ ဘိသ့ၣ်လၢအဂဲၢ် လၢ ခါခါအိၣ် စကွါသံအစပၢအဂဲၢ် အသးဆၢလၢ်အဝံၤဒၣ်ဟူဒိၣ်ဒ့နီၣ်လီၤ. ဒေါ်မြစိန်ယီၤ ကောလိပ် စမါလိာ်ဂီၤဝံၤ လၢ Oxford St Hugh College စမါလိာ်လၢ်နီၣ်လီၤ. ဒေါ်မြစိန်ထၢၣ်စမါလိာ် ကောလိပ် ဂီၤဝံၤလၢ ခၣ်အင်္ဂလန် Oxford ဘျၢကုန်းဒိၣ်လၢ်လၢ်နၤ ခိၣ်ခါဆၢထၢၣ်အနီၣ်အိၣ် ခၣ်ပယၣ်နီၣ် အဝံၤဒၣ်လၢထံခၣ်ဂုၤဂၤအစပၢအဖၣ်လၢ်အကၠီ ဒေါ်မြစိန်လဂၤ အစမါလၢ်လၢန့ၢ်ဒံးဘၣ်နီၣ်လီၤ. မွဲစနီၣ် ဒေါ်မြစိန်ဂၤထဲကျိၣ်စၢထၢၣ် စသံယါနါသံသံ လလၢ်မးဘၣ်အဂၤ National ပမုၢ်သံထၢၣ်စမါလိာ် တၢ်ထီၣ်လၢ်မၢ နုာ်လၢ်မၤစမါလိာ် စမါလိာ်လၢ်ခိၣ်နၢ်နီၣ်လီၤ. ထီၣ်အနီၣ်အိၣ် လၢထံခၣ်ဂုၤဂၤပူၤသံအကျါ ဒေါ်မြစိန် နုာ်လၢ်မၤစမါန့ၢ်ဝံၤဒၣ်လၢ တၢ်ထီၣ်စမါလိာ်လၢ်ခိၣ်နၢ် ပကလီလၢပယၢ်လခးဝိ အထက်တန်းကျောင်းအုပ်အလၢ်နီၣ်လီၤ. အထက်တန်းကျောင်းအုပ်အလၢ်နီၣ် မွဲဝံၤဒၣ် ဒေါ်မြစိန် သီလိနဲလိာ်ထၢၣ်အစသံယါနါသံလဖးသံနီၣ် မွဲလၢန့ၢ်ထၢၣ်ဘၣ်ဝံၤ ယီယီအကၠီနီၣ်လီၤ. လၢကးဒံးဘၣ် ခၣ်ဖျီၣ်လၢ ဂၤထဲခၣ်အင်္ဂလန်အခိၣ်အိၣ် လီကွၢ်အန့ၢ်ထၢၣ်နဲစသံယါနါသံ ဘၣ်ဃးလၢ ကိုလိုနီထီၣ် ခၣ်ပယၣ်အစပၢနီၣ်လီၤ. ခၣ်ပယၣ်အစပၢအဂဲၢ် ကွံဖျီၣ်ထၢၣ်ဝံၤလၢ ခိၣ်လါဘှါလခးနီၣ်လီၤ. ဒေါ်မြစိန်ကွံဖျီၣ်ထၢၣ် ခၣ်ပယၣ်အစပၢအဂဲၢ်ယီၤ မွဲဝံၤ ယိကွၢ်မၤလိာ်ထၢၣ်လၢ လံာ်လဲၢ်ဘၢဒဲး လၢအဝ့ၢ်အစသံယါဒၣ်မ့ၢ်ဘၢလဖးသံအဂဲၢ်နီၣ်လီၤ. အဲၣ်ကွံဘၣ်ပခိၣ်နၢ်စၢဖှိၣ်သ့ၣ်ဧၢ, နံၣ် 1931 နံၣ် ကုလသမဂ္ဂခရၢအစဒၣ်လၢဃိဂၤ အာရှထၢလၢ်ယၤဘၢ ဘၣ်ထုးရံၣ်အသး ပမုၢ်နံၤဂၤဘၢ ဒေါ်မြစိန် ပာ်ဝံၤဒၣ်နီၣ်လီၤ. ကုလသမဂ္ဂစဒၣ်လၢဃိဘၢ ဒေါ်မြစိန်အၣ်က့အခွင့်အရမွဲဝံၤဒၣ် ကုလသမဂ္ဂခရၢဘၢ ခၣ်ပယၣ်ကပာ်အဂၤဒဲး ပမုၢ်သံကန့ၢ်ဘၣ်အခွင့်အရဘိပခွါသံအဂၤ အၣ်က့ဝံၤဒၣ်နီၣ်လီၤ. လၢကးဒံးဘၣ် ခၣ်ပယၣ်ပမုၢ်သံထီအလိၤအဂၤ ဘၣ်လ့ စဒၣ်လၢဃိလၢ ခၣ်အိန္ဒိယ Empire ဘၢ Geneva ဝ့ၢ်အလၢ်နီၣ်လီၤ. အနီၢ်ဂီၤ ဘၣ်ဆၢလံလၢခၣ်အင်္ဂလန်ဂီၤ ဘၣ်စကျဲလၢဃိ စဒၣ်လၢဃိအဝ့ၢ်လၢ စပရၢဆါသံ ခၣ်အင်္ဂလန်ပမုၢ်ခရၢသံနီၣ်လီၤ. အဲၣ်ကွံဘၣ်ပခိၣ်နၢ်စၢဖှိၣ်သ့ၣ်ဧၢ, လၢကုလသမဂ္ဂခရၢဘၢ ခၣ်ပယၣ်စကိးဖံးသိးကပာ်အဂၤ ဒေါ်မြစိန် အၣ်က့အၣ်ယၤအကၠီ နံၣ် 1931 နံၣ်နီၣ် ကုလသမဂ္ဂအစကိးဖံးသိးဘၢ ခၣ်ပယၣ်ပူၤသံ ဘၣ်ထုးခိးဖံးသိးဝံၤဒၣ်ယိနီၣ်လီၤ. ဒေါ်မြစိန်ယီၤ လၢကိုလိုနီထီၣ်ဖၢ ထံခၣ်ဂဲၢ် ပမုၢ်သံအဂၤအဂဲၢ် ကျိၣ်စၢၣ်ဂဲၢ်ဝးဝံၤဒၣ်နီၣ်လီၤ. အဲၣ်ကွံဘၣ်ပခိၣ်နၢ်စၢဖှိၣ်သ့ၣ်ဧၢ, ဒေါ်မြစိန်ယီၤ လၢ Municipal ခရၢဘၢ ဘၣ်ထုးရံၣ်အသးလၢ Councillor အလၢ် လၢစမါလိာ်လံာ်လဲၢ်အလၢ်ဘၢ ဘၣ်ထုးရံၣ်အသးလၢ ပၢလၢ်စနါအလၢ်နီၣ်လီၤ. အဲၣ်ကွံဘၣ်ပခိၣ်နၢ်စၢဖှိၣ်သ့ၣ်ဧၢ, လၢဂၢၼ်ခိၣ်ထၢဘ့ၣ်ယၤ စဒုးစခါကဲထၢနံၣ်ဘျဲၣ်လၢဘျဲၣ် ဒီးဖၠၣ်စ့ၣ်ဒံး ဂဲၤကွၢ်ထံခၣ်အဂ့ၢ် ရှါခရၢအဂ့ၢ် အခိၣ်ဒ်သိးအိၣ် လၢစဒုးစခါအကျါ ခၣ်ပယၢ်မုၢ်သံ ဘၣ်အီၣ်အၣ်သးမုာ်ဘူးသံးလၢအဂ့ၢ်လၢဖးသံနီၣ် ကွံာ်ထုးဖျီထၢၣ်တၢ်ဝံၤလၢ ခူလါဘှါလံလၢအကၠီ ထံယဲၢ်ခၣ်ယဲၢ်ဘူးသံ သံယၢ်ဘၣ်ဝံၤ ခၣ်ပယၢ်အဂ့ၢ်နီၣ်လီၤ. န့ၣ် 1940 နံၣ်န့ၣ် ထီၣ်ဆူလၢ 1945 န့ၣ် အၣ်ရှမုၢ်ထၢၣ် British ရိၣ် New Delhi အလၣ်မၢ ဘၣ်ဖီထၢၣ်ဖံးထၢၣ်စဖံးစမါလၢ ခၣ်ပယၢ်အဂၤ ပာ်အဖံးကိၣ်ဖံးတဲစလဂၤ ပကလီလၢပယၢ်လခီဘူး မြန်မာအကြံပေးအရာရှိ အလၣ်ဂီၤ န့ၣ် 1946 န့ၣ်နီၣ် ထံခၣ်ဂ့ၢ်အဂၤ ဘၣ်လ့လၢ UNESCO နီၣ်လီၤ. လၢခဲ ထီၣ်ဒဲ န့ၣ် 1956 န့ၣ်ကစၢ် Asia Foundation ဒ် အစကိးဖံးသိးအကၠီ University 14 လၢ်မၢ ခၣ်ပယၢ်အဂ့ၢ် ခၣ်ပယၢ်အစစခံစလါအဂ့ၢ်သံ ဘၣ်လ့သီလိနဲလိ ဖံးသံယၢ်အံၤဝဲဒၣ်နီၣ်လီၤ. န့ၣ် 1961 န့ၣ်နီၣ် ဂၢၼ်ခိၣ်ထၢဘ့ၣ်ယၤပမုၢ်သံ Conference Washington အလၣ်ဖၢ ဒီးဖၠၣ်စ့ၣ် ဘၣ်ဖံးအံၤစလီလၢ်လၢ်လၢ်နီၣ်လီၤ. အံၤကွံာ်ဘၣ်ပခိၣ်နၢ်စပူၤသံဧၢ, ဒီးဖၠၣ်စ့ၣ်အစဂဲၤဝဲကျၢၢ်စၢၤလၢထံခၣ်အဂ့ၢ် လံလၢအဂ့ၢ် ရှါခရၢအဂ့ၢ်လၢဖးသံအကၠီ ထံခၣ်ဂုၤဂၤသံသံယၢ်ခၣ်ပယၢ်အဂ့ၢ်တၢ် ဒီးဖၠၣ်စ့ၣ်ယီၤ လၢခၣ်ပယၢ်ပမုၢ်သံဘၢ မွဲဝ့ၤ မ့ၢ်ဟူသၣ်ဖျီလဂၤအကၠီ ယရၤလၢဖံးသံယၢ်ဆူအံၤဘၣ် ပခိၣ်နၢ်စပူၤသံ ဘူးယီၤသိနီၣ်လီၤ. အံၤကွံာ်ဘၣ်ပခိၣ်နၢ်စပူၤသံဧၢ, မုၢ်ကနွံယီၤ မ့ၢ်ဟူသၣ်ဖျီ မုၣ်ခွါလၢအအီၣ်အနုာ်အစရၤလၢ မွဲဝ့ၤဒၣ်ထၢယီၤလီၤ. အံၤကွံာ်ဘၣ်ပခိၣ်နၢ်စပူၤသံထီၣ်အလိၤ ထံခၣ်အဂၤမွဲဂ့ၤ ဆူစးအဂၤမွဲဂ့ၤ မွဲ စကျၢၢ်စၢၤအဝံၤလၢ ဆၢထၢၣ်အဂံၢ်ထၢၣ် ကိးဒံကိးဂၤလၢစ့ၢ်ကီး. မွဲပၢ်လၢဂၤ ဖံးလၢ်လၢ်တၢ်လၢခရံာ်ဂၤ ထီၣ်အတၢ်မၢ ဘၣ်သံဝံၤဒၣ်ပၢ်လဲၤဖၢ မွဲစရၤဖးဒိၣ် စရၤယူဒၤသၢ မွဲလၢအအဲၣ်ပၢ် ဂဲၤတိၢ်ဆၢအတၢ်ပၢဂၤ အိၣ်ပကန့ၣ် အိၣ်ပကန့ၣ် ဆၢထၢၣ်တၢ်တၢ်အဂၤ တၢ်ထိၣ်ပရၢ ဘၣ်ဂဲၤခီဖျိပၢ်လဲၤဘှါ မွဲဘၣ်ဆၢဂဲၤဆူ လၢစရၤယူဒၤသၢ တဲအမၤသးဘီ ဂဲၤတိၢ်ဆၢအတၢ်ပၢဂၤ အိၣ်ပစရၤဒိၣ်ယူဒၤသၢဂၤ နခိၣ်နတၢ်ဒိၣ်ဝဲဒၣ်အါမး မွဲပခၢၣ်ပယၢ်ပူၤသံယၤ ဆၢထၢၣ်တၢ်ကစၢ်နီၣ် မွဲဝ့ၤလၢနထီ အိၣ်ပစရၤဒိၣ်ယူဒၤသၢဂၤ နခိၣ်ဆၢနသးထီၣ်နသံကစၢ် နစးအဲၣ်ပၢ်ပလၢတၢ်နၢမး ပကစဲးနဲၣ်တၢ်လၢပသးပလၢစိလၢတၢ် မွဲပၢ်လၢဂၤ ဖံးလၢ်လၢ်တၢ်လၢခရံာ်ဂၤ ထီၣ်အတၢ်မၢ ဘၣ်သံဝံၤဒၣ်ပၢ်လဲၤဖၢ မွဲစရၤဖးဒိၣ် စရၤယူဒၤသၢ မွဲလၢအအဲၣ်ပၢ် ဂဲၤတိၢ်ဆၢအတၢ် မုၢ်ကနံၤယီၤအဂၤ ပစၢဖှိၣ် ဆၢယီၤလီၤ။ အဲၣ်ကွံဘၣ်ထီၣ်မွဲကံၣ်သိးထီအလိၤ မွဲနသံလၢဃ့ထၢမၤဝံၤဘၣ် ကစၢ်ယွၤအစၢၤဆိၣ်ဂ့ၤဆိၣ်ဘှါ အစၢ်အၣ်စကွံ အစမုာ်စၢ်ဆူၣ် ကိးဒံကိးဂၤလၢ်စ့ၢ်န့ၣ်.